መርሐበ ብኩም ሓይሳም ወሓይሳት በርናምጅ ገለብ ደሐን ታብዑ ለህሌኩም። ናይ ዮም አርእስና ደሐን ሙነት ለከስስ ቱ። ጋሻይና ማሕሙድ ዑመር ምን ምዴርየት፣ ማሕሙድ አሕመድ ዑመር ምን ምዴርየት ተሰነይ ማጽእነ ሀላ፣ እብ ምን ውዛረት ሐርስ ቱ። ከዲብ እሊ አርእስ እሊ ሸርሕ እግል ለሀበና ምን ተሰነይ ምን መጽአ፣ እብ ስሜትኩም እግል ነሐምዶ እንፈቴ ወእንቱምመ አስክ አክር እግል ትታብዑና ሰእየትና ዐባይ ተ። ከዲብላ በርናምጅ እግል ንሕለፍ። ማሕሙድ አሰናይ ደሐን መጸከ። አሰናይ ደሐን ጸንሐኩም። ክሉ በራምጅከ እንደ አሕደግከ ዲብ እለ ጀላል በርናምጅ ምን መጸከ እብ ድግማን እግል ሐምደከ እፈቴ። ከደሐን ሙነት ቱ ለዲቡ ነሀድግ ህሌና። ደሐን ሙነት በህለት ሚ በህለት ቱ? ዐቢ ወፋይሕ አርእስ ቱ። እብ ፍንቱይ ህዬ እትለን ለሐልፈያ ቅሩብ ሰኖታት ዐቢ አርእስ እንደ ገብአ መጽአ ሀላ። ደሐን ሙነት እምብል እንደ ህሌና፣ ነብራ ናይ ወድ አዳም ምን ክስሐ አው ምን ተሰሙም ለካፍሕ አው ለመነዕ አፍዓል ቱ እግል ኒበል እንቀድር። ከምሰልሁመ ነብረ ወድ አዳም ዲብ አዳም መደረት እግል ኢተአጅሬ ለአክድ አው ለመነዕ አፍዓል ቱ እግል ኒበል እንቀድር። ሚ ለልአስፍ ሀላ እብ ሰበት ደሐን ሙነት? እግል ሚ ቱ ብዙሕ ልትሀደግ እቡ ወእጅትማዓት ገብእ እቡ ለሀለ? ለልአስፍ ፍንቱይ ህዬ እብ ሸዐብና ለገብእ ብዙሕ እግል ልግባእ ለኢአለቡ አሽቃል ከም ለመድ እንደ ጸብጠው ለወዱ ብዙሕ ሀላ። ምን እሊ እግል ንዝከር ዶል ነሐዜ፣ እግል መሰል፣ ስጋ አው ንዋይ እግል ልዘቤ፣ ለስጋሁ ጥራይ ዲብ እንቱ እግል ልዘቤ፣ አው ከማን ሄኒ እንዴ ሸገ ዲብ መጣዕም እግል ልዘቤ ሐቆ ለሐዙ፣ ሰሮም ወዱ ለው ብሂመት እተ አካነ መؤሰሰት ናየም መጥዓም ዶል ገብእ ወለ ሆቴል ዶል ገብእ፣ እተ አካነ መጥዓም ናየም ደውደው ዲቡ ለሐሩዱ። እሊ ላኪን እግል ልግበእ አለቡኒ። ለሔሰ ሚዙ፣ ክል አካን ወለ ክል መዲነት ቤት ሕርዶ ሀለ። ስላውተር ሃውስ ለትበህል ቤት ሕርዶ ሀለ። እትሊ ቤት ሕርዶ እሊ በዐል መቅድረት ናይ ውዛረት ሐርስ፣ ሐኪም ናይ ንዋይ በህለት ቱ፣ ህቱ ቱ እንደ ገብአ እግል ለትሐረድ ንዋይ ራቅብ። አዜ ለሸዐብ አው ከማን ለሙጅተመዕና እተ ቤቱ ለሐርድ እንደ ሀላ፣ ለብሂመት እተ ቤት ትትሐረድ፣ ሐኪም ናይለ ንዋይ ኢርኢያኒ፣ ምን መረድ በ ወምን መረድ አለበ እንደ ኢልትአመር እንደ ተሐረደት ዲብ መጣዕም ወዲብ ጥራዩ ሄነ እብ ጅዛራት ወሊታት ልትዘበለ። አዜ ሚ እግል ልግበእ ሀለ እግሉ፣ ለእግል ትትበላዕ ወለ እግል ትትዘቤ ለተትሐዜ ብሂመት እተ ቤት ሕርዶ እንደ ነስአዋ፣ እተ ቤት ሕርዶ እግል ትትሐረድ፣ ዲቡ ለሀለ ሐኪም ናይ ንዋይ ሄኒ እንደ ትትሐረድ ምራቀበት ወዴ እግላ፣ ሐቆ ትትሐረድመ ምራቀበት ወዴ፣ ወእተ ደሕነት ናይ ሙነት መሻክል ተአመጽእ ሐቆ ትገብእ ምን ሕርዶ እግል ኢትትሐረድ መነዐ በህለት ቱ። አዜ እሊ ኦሮ ለለአስፍ ለሀለ አሽያእ ቱ። ካልእ ሄኒ እብ ሸዐብና ለገብእ በርዱ፣ ብሂመት እንደ ሐመት ዕላጃት ነስእ። እለ ብሂመት እለ ሐቆ ትመይት፣ እንዴ ኢትመይት፣ እንዴ ትሸፍገው ለሐሩዳ ከይምክን እተ ጄራን ትትወዛዕ። አዜ እለ ብሂመት እለ መረድ ሀለ ዲባ፣ ወዕላጅ ነስእ ሰበት ዐለት በርዱ መሀላ አድውየት ትነስእ ዐለት። እብ ሻፍግ ዶል ትትሐረድ፣ ለአድውየት እተ ገሮበ ለሀለ፣ ልሰዕ እተ ገሮበ ሀለ በህለት ቱ፣ ምነ ገሮበ ፋግር ይሀላኒ። እሊ እንዴ ተሐረደት ሐቆ ትትበላዕ፣ ለደዋ እተ አዳም እግል ልብጸሕ ቀድር ወዲብ አዳም መጀረት ለጀሬ። ሰምሞ እግል አዳም፣ አይወ። እምበልሁመ ለብሂመት ሕምት ሰበት ዐለት፣ ለሕማም ናይመ እተ አዳም እንዴ ተዐዳ፣ ለሕማም ምን ንዋይ ዲብ አዳም ለለዐደ ሐቆ ገብእ፣ ለአዳም እብ ክልኤ አካን ልሰመም። ለሐቴ እበ ደዋ ህተ ትነስኡ ለዐለት፣ ለካልኣይ ለሕማም እተ ብሂመት ለዐለ እተ አዳም ሰበት ለሐልፍ፣ ለአዳምመ እብሊ እግል ልሕመም ገድር በህለት ቱ። አዜ ሚ እግል ልግበእ ሀለ እግሉ፣ እንዴ ሐመት ለትመይት ብሂመት እግል ትትሐረድ ወእግል ትትበላዕ ኢወጅብኒ። እሊ ምነ ለአስፈና አሽያእ ቱ በህለት ቱ። እምበል እሊመ ለሐሊብ እንዴ ሐመት ዕላጅ ትነስእ እንዴ ህሌት ለብሂመት እግል ትትሐለብ አለባኒ። አዜ ለደዋ እተ ገሮበ እግል ፈትረት እግል ልጽናሕ ገድር። አዜ እተ ደዋ ትነስኡ ለህሌት አው ለሐኪም ናይ ንዋይ እግለ በዐለ ብሂመት እግል ለስሉቱ። እሊ ዓይነት ደወ ናስአት ሰበት ህሌት፣ አስክ ሰቦዕ አምዕል ወለ ከማን አስክ 14 አምዕል ስጋሃ ወሐሊባ እግል ትብላዕ ወለ እግል ትስተ አለብካን እንዴ ቤላ ሐብሬ ለሀይብ። እሊ ላኪን እብ ለበዝሐ ሙጅተመዕነ እብ ፍዕል ገብእ ይሀላኒ። ሰበት እሊ እሊመ ኦሮ ምና ለለአስፍ አሽያእ ቱ። አዜ ትትሐለብ እንዴ ህሌት ለብሂመት፣ ለደዋ ምስና ብሂመት እተ ሐሊብ ፈግር ወምነ ሐሊብ እተ አዳም ለሐልፍ ሀላ። ወእብሊ ደረር እተ ወድ አዳም በርዱ ለጀሬ። እግል ተዕቢያት አዜ ዲበ ሸዐብ እብ ክእነ እብ ፋይሕ ገብአ ሀላ። እግሎም ለለአፈሩ ኖሶም ሄነ ድራሰት ልትሀየቦም ሐብሬ። አይወ፣ እበ ሐብሬ ናይለ ሐኪም ናይ ንዋይ ለሀይቡ ሐብሬ። አይ ደዋ ናዩ ፈትረት ቡ። አዜ እግል ሰቦዕ አምዕል ሐሊበ ኢትስተ ሐቆ ልብሉ፣ እግል ለሰቦዕ አምዕል ለሐሊብ እግል ልሰተ አለቡኒ። ምን መይትመ ለስጋ እግል ልትበላዕ አለቡኒ በህለት ቱ። ካልእ እተ ሐመሊ፣ እሊ ዲብ ንዋይ ንትሃጌ ለህሌናቱ፣ እተ ሐመሊ ለሐምሌ እት ጀራዲን ከሞዴረ ልግባእ ወለ አይ ሺ ለሐረስቶት ሚ ወዱ፣ ደዋ ባልዒን፣ ባልዒን ዶል ለሀለ ዲቡ ለእሊ ደዋ ባልዒን ረሹሹ። ደዋ ባልዒን እንዴ ረሸዉ፣ አጊድ ዐዳገ ዶል ረክቦ እት ዐዳጋ እሊ ወድሁ፣ እግል ልዘቤ እት ዐዳጋ ክርሁ በህለት ቱ። አዜ ለደዋ ባልዒን ህቶመ በርዱ ከምሰለ ደዋ ናይና ሐይዋናት ፈትረት ቡ። እብ ሑድ እብ ሑድ እግል ክልኤ ሳምን ዐዳገ እግል ልትከረ አለቡኒ። ለደዋ ሐቆ ረሹሹ፣ ዮመቴኒ ምን ለደዋ ዶል ወዱ ዲቡ፣ አስክ ክልኤ ሳምን ዐዳገ እግል ልትከረ አለቡኒ። አስክ ከደዋ ባልዒን ምና ሐምሌ ምነ ከሞዴረ ወለ ምነ ሐመሊ አስክ በዴ በህለት ቱ። አዜ ላኪን እሊ እበ ሸዐብነ ወለ እበ ሐረስቶት ንርእዩ እንዴ ህሌነ፣ ከምሰልሁ ኢወዱኒ፣ ለደዋ ባልዒን እንዴ ወደው ዲቡ፣ ከአጊድ ዲብ ዐዳገ ልትከሬ፣ ምነ ዐዳገ ለሙጅተማዕ ወለ ሸዐብ እንዴ ዛበዉ እግል ልብልዑሁ፣ ክም በልዑ ገብእ ሀለ በህለት ቱ። አዜ በርዱ ለሸዐብ ፈሀም ናዮም እተ ድሕነት ናይ ሙነት ሸውየ ድሁር ቱ። አዜ የምክን ለደዋ ናይለ ባልዒን እንዴ ሐጸብናሁ ወለ እንዴ በሽላ እግል ልብደ ገድር ለብል ሰበት ፈሀም ሀለ እግሎም በህለት ቱ። ደዋ ባልዒን እብ ማይ እንዴ ሐጸብናሁ አው ሄኒ እንዴ በሽላ እግል ሊጊስ ኢገድርኒ። ለህቱ ለገይስ እበ ጠሪቀት ሐቴ በስ ለፈትረት ናዩ እግል ንጸበር ሀለነ። ለፈትረት እግል ክልኤ ሳምን፣ እብ ውሑድ እግል ክልኤ ሳምን ለደዋ ሐቆ ረሸሽናሁ፣ አስክ ክልኤ ሳምን እግል ልትበላዕ አለቡኒ። አዜ እሊ ለልትአስፍ ሰበት ሀለ፣ ለውዛረት ሐሪስ እህትማም እንዴ ሀበቱ፣ ለሙጅተማዕነ እግል ልፍሀም ወተውዕየት እግል ልርከብ እንዴ ቤለቱ ለእጅትማዓት ወእሊታት ገብእ ለዐለ። አዜ እብሊ መስል ክስሐ ናይ ነብረ፣ አክል አይ አዳም ልደማዕ ወመን ቶም ዝያደ ለልደምዖ? እት ዓለም እንርኤ እንዴ ህሌነ፣ ተቅሪር ናይ ሙነዘመት ዓፍየት ናይ ዓለም ከምሰል ለሐበረቱ፣ እሰነት ሐድ 420 አልፍ ለገብእ ነፈር እብሊ ነብራ ለመጽእ ሕማማት መይቶ። ምን እሎም ሐድ 125 አልፍ ለገብኦ አው ሄኒ 30 ምእተይት ናይ እሎም ምን 5 ሰነት ወተሐት ለሀለው አጀኒት ቶም በህለት ቱ። ዲብ አፍሪቅያ እንርኤ እንዴ ህሌነ ሐድ 137 አልፍ ለገብእ አንፋር እብሊ እብ ነብራህ ለመጽእ ሕማማት ሰነውየን መይቶ ዐለው በህለት ቱ። ወለሕማማት ብዙሕ ሱ፣ ምን አሻይሩ እግል ንርኤ ዶል ነሐዜ፣ ለቀሊል ለገብአ አሻይር ከም ጠርሽ፣ ወጃዕ ረእስ፣ ወጃዕ ከብድ ወፍጋር ወእሊታት እግል ለአጅረ ገድር። እምበል እሊመ ተሰሙም ነብራት ወሀይወ። ወለዐበይ አሻይር ዲብ አስክ ሸለል ለበጽሕ፣ ካንሰር ለመጽእ፣ ወዲብ ክንክልኦት ልግባእ፣ ዲብ ጸላም ክብድ ልግባእ ወእሊታት መሻክል ለጀሬ ሕማማት እግል ለአጅሬ ገድር በህለት ቱ። ወእብሊ ሕማማት እሊ ለበዝሐ ለልደማዕ አንፋር፣ ኩል አዳም እግል ልሕመም ገድር፣ ላኪን ምን እሎመ ሸውያ ለበዝሐው ለልደምዖ አጀኒት ነኣይሽ እግል ንዝከር እንገድር። ነኣይሽ አጀኒት፣ ዐመሲ ለገብአው ወለ ከማን ደገልል፣ ወትሑት ወድሁር ደረጀት ናይ መቃወመት ናይ አምራድ ለሀለ እግሎም አንፋር፣ እብሊ እብ ነብረ ለመጽእ ሕማማት እግል ልደምዖ ገድሮ። ሰበት እሊ፣ እሎም አንፋር እሎም ለዐባ መደጋግ ወለዐባ መራቀበት ለትሐዝዮም። ተማም፣ ለተውዕየት ዲብ አካነ ዲብ እንተ፣ መራቀበት ህዬ እመ ትወዴ ደሐን ለሞነት እግል ትትአከድ፣ ለሸዐብ እግል ልፍሀም ተዕቢኣት እግል ልግባእ ኦሮ ጃንብ ቱ። መራቀበት ህዬ ከፎ ትወዴ ለውዛረት? መራቀበት፣ እለ አሽያእ እሊ ለአስፈነ አሽያእ እግል ኢልግባእ ብዙሕ መራቀበት ገብእ ሀለ። እግል መሰል፣ እተ አብያት ተሐርዶ እምብል ዐልነ። እተ አብያት ተሐርዶ፣ እት ክል አካን አብያት ተሐርዶ ለሀለ ዲበ፣ ለውዛረት በዐል መቅድረት ሐኪም ናይ ንዋይ ዲቡ ከም ልትወዘዕ ዋድየት ህሌት። ለትትሐረድ ብሂመት እበ ሐኪም ናይለ ንዋይ እንዴ ትረኤት፣ ቀደም እንዴ ትትሐረድ ወሐቆ ትሐረደትመ ኩሉ መራቀበት እንዴ ገብአ ዲበ፣ ለሓለተ ደሐን ሐቆ ትገብእ ዲብ ሸዐብ እግል ትዘበ ልትፈቀድ እግለ በህለት ቱ። ከምሰልሁመ ወለዐበ በርናምጅ ገብእ ለዐለ ተውዕየት ወለፈሀም ናይለ ሙጅተማዕ፣ ሙጅተማዕ እግል ልፍሀም ቡ። ለፈሀም ናዩ እት ደሐን ናይ ሙነት ወለ ደሐን ናይ ነብረ ምንለነ ሸወየ ድሁር ሰበት ሀላ፣ ለሙጅተማዕ እግል ልፍሀም፣ ሙጅተማዕ እጅትማዓት እንዴ ወደው ተውዕየት ለሀይቦ ዐለው። ካልእ፣ እምበል እሊ ለዘከርናሁ፣ ምን ካርጅ ለመጽእ ፍርያት ናይ ሐርስ ሀለ። ሐሊብ እግል ልግባእ ቀድር፣ ቤጭ እግል ልግባእ ቀድር፣ ወለ ስገ ወለ አይ ሺ። ዘርእ እግል ልግባእ፣ አይወ፣ ኩሉ በስ ናይ አብቅል ልግባእ ወለ ናይ ንዋይ ለገብአ ምን ካርጅ ለለአቴ እብ ቃኑን ገበይ እግል ልግባእ ቀድር፣ ወለ ከማን ለኢቃኑን እብ ኮንትሮባንድ እግል ልግባእ ቀድር። እት ኩለን እሊ ፍርያት እሊ እግል ልእተ እበን ለቀድር አካናት፣ መካትብ እንዴ ወዴት ለውዛረት መራቀበት ወዴ። እግል መሰል እብ ዐሰብ መካትብ ሀላ፣ እብ መጸዋዕ፣ እበ በሐር እግል ለአቴ ለገድር እግሉ ለራቅቦ አንፋር መቅደረት ሰብ ሐርስ ዲቡ ሀለው ሁቶም እቡ ራቅቦ። እብሊ ጋሽ በርካማ ዲብ ተሰነይ ወዲብ ኡም ሐጀር ከምሰልሁ አንፋር ወለ ከማን እሎም ሰብ መቅደረት ናይ ሐርስ እንዴ ትወዘዐው ዲቡ እሊ ፍርያት እሊ እግል ኢልእቴ ራቅቦ በህለት ቱ። ኤርፖርት ማ በርዱ እበ መጣር ለለአቴ ዲቡ ለራቅቦ አንፋር ሀለው። አዜ እሊ ኩሉ ሚ ቱ፣ መሻክል ዲብ ወድ አዳም ለጀረ ነብረ ዲብ ደውለት እግል ኢልእቴ ግና ለራቀቦት ወዱ ዐለው በህለት ቱ። ዲብ ኩሉ ለሕዱድ ምን ካርጅ ለአቴ እብ ገይር ቃኑን ልግባእ ወእብ ቃኑን ማለት ኩሉ መራቀበት ገብእ ዲቡ። ለእብ ቃኑን ለአቴ ዲ መርመራታት ወገለ ገብእ ዲቡ ኢኮን። ለእብ ገይር ቃኑን ለአቴ ህዬ ከፎ እግል ትራቅበት? መራቀበት፣ እለ አሽያእ እሊ ለአስፈነ አሽያእ እግል ኢልግባእ ብዙሕ መራቀበት ገብእ ሀለ። እግል መሰል፣ እተ አብያት ተሐርዶ እምብል ዐልነ። እተ አብያት ተሐርዶ፣ እት ክል አካን አብያት ተሐርዶ ለሀለ ዲበ፣ ለውዛረት በዐል መቅድረት ሐኪም ናይ ንዋይ ዲቡ ከም ልትወዘዕ ዋድየት ህሌት። ለትትሐረድ ብሂመት እበ ሐኪም ናይለ ንዋይ እንዴ ትረኤት፣ ቀደም እንዴ ትትሐረድ ወሐቆ ትሐረደትመ ኩሉ መራቀበት እንዴ ገብአ ዲበ፣ ለሓለተ ደሐን ሐቆ ትገብእ ዲብ ሸዐብ እግል ትዘበ ልትፈቀድ እግለ በህለት ቱ። ከምሰልሁመ ወለዐበ በርናምጅ ገብእ ለዐለ ተውዕየት ወለፈሀም ናይለ ሙጅተማዕ፣ ሙጅተማዕ እግል ልፍሀም ቡ። ለፈሀም ናዩ እት ደሐን ናይ ሙነት ወለ ደሐን ናይ ነብረ ምንለነ ሸወየ ድሁር ሰበት ሀላ፣ ለሙጅተማዕ እግል ልፍሀም፣ ሙጅተማዕ እጅትማዓት እንዴ ወደው ተውዕየት ለሀይቦ ዐለው። ካልእ፣ እምበል እሊ ለዘከርናሁ፣ ምን ካርጅ ለመጽእ ፍርያት ናይ ሐርስ ሀለ። ሐሊብ እግል ልግባእ ቀድር፣ ቤጭ እግል ልግባእ ቀድር፣ ወለ ስገ ወለ አይ ሺ። ዘርእ እግል ልግባእ፣ አይወ፣ ኩሉ በስ ናይ አብቅል ልግባእ ወለ ናይ ንዋይ ለገብአ ምን ካርጅ ለለአቴ እብ ቃኑን ገበይ እግል ልግባእ ቀድር፣ ወለ ከማን ለኢቃኑን እብ ኮንትሮባንድ እግል ልግባእ ቀድር። እት ኩለን እሊ ፍርያት እሊ እግል ልእተ እበን ለቀድር አካናት፣ መካትብ እንዴ ወዴት ለውዛረት መራቀበት ወዴ። እግል መሰል እብ ዐሰብ መካትብ ሀላ፣ እብ መጸዋዕ፣ እበ በሐር እግል ለአቴ ለገድር እግሉ ለራቅቦ አንፋር መቅደረት ሰብ ሐርስ ዲቡ ህለው ሁቶም እቡ ራቅቦ። እብሊ ጋሽ በርካማ ዲብ ተሰነይ ወዲብ ኡም ሐጀር ከምሰልሁ አንፋር ወለ ከማን እሎም ሰብ መቅደረት ናይ ሐርስ እንዴ ትወዘዐው ዲቡ እሊ ፍርያት እሊ እግል ኢልእቴ ራቅቦ በህለት ቱ። ኤርፖርት ማ በርዱ እበ መጣር ለለአቴ ዲቡ ለራቅቦ አንፋር ሀለው። አዜ እሊ ኩሉ ሚ ቱ፣ መሻክል ዲብ ወድ አዳም ለጀረ ነብረ ዲብ ደውለት እግል ኢልእቴ ግና ራቀቦት ወዱ ለው በህለት ቱ። ግሩም፣ ዲብ ነብረ ለከስስ ለገብእ መራቀባት ክል ዶለተ ትሉሉይ ቱ። ለግላ ለከስሶም ሄነ ለአፈሩ ሌጠ እንዴ ኢገብእ፣ ለራቅበ ሄነ መመስል ድራሳት ለተህይብ አክል አይ በቃዐት ህሌት እና ከደማነት እግል ንርከብ እንቀድር። ያው እተ ውዛረት ሐርስ ለህለው አንፋር ሰብ መቅደረት ውዛረት ሐርስ እብ ትሉሉይ እግሎም ለገብእ ወርክሾባት እንዴ ዳለ ገብእ በህለት ቱ። ጅወት ዲብ ዳክል ዐድ ወምን ዐድ በርዱ በረ እንዴ ፈግረው፣ ዲብ ካርጅ ፍንቱይ እሊ ዲብ አፍሪቀ እንዴ ጌሰው፣ ዲቡ ወርክሾባት ነሰአው ወለአምር ናዮም እግል ልዕቤ ብዙሕ ጅህድ ወደለት ለውዛረት። ዲብ ክሉ ለሕዱድ ምን ካርጅ ለአተ እብ ገይር ቃኑን ልግበእ ወእብ ቃኑን ማለት ክሉ መራቀበት ገብእ ዲቡ። ለእብ ቃኑን ለአቴ ዲ መርመራታት ወገለ ገብእ ዲቡ ኢኮን። ለእብ ገይር ቃኑን ለአተ ሄነ ከፎ እግል ትራቅበ? አይወ፣ ለሓለት ናዩ ትትረኤ። ለሓለት ናዩ ዲብ አዳም መጀረት እግል ለአጅሬ ለገድር ሐቆ ገብእ፣ እብ ጠሪቀት ሰሊመት እንዴ ወደው ወከም ልንወክ ወዲቡ እሊ ገብእ በህለት ቱ። እብ ነድ እንዴ ደውከ እግል ለበድሁ ገድሮ። አዜ እሊ እበ ካርጅ መጽእ ለህለ አሽያእ ቱ። ጅወ እተ ደውለትመ ሙአሰሳት ሀለያ። ከም ሐሊብ እንዴ ዐሸገያ ወእሊ ፈርማጆ፣ ርግኦ እንዴ ዐሸገ ለለአዘበያ ሙአሰሳት በርዱ ሀለያ። እለንመ እብ ትሉሉይ መራቀበት ገብእ እግለን፣ እብ ሰነት እብ ሑድ ክልኤ ወክድ ምናተን ለለፍርያሁ ፍርያት ሳምፕል ለቅምሶ ወለ ወኪል ናይለ ፍርያተን እንዴ ነስአው ዲብ ላቦራቶሪ ቼክ ወድውሁ ወከፎ ከምሰል ሀላ ልትረኤ ወደሐን ምን ለሀለ እበ ሀለያ እግል ዋስል እግል ለሰበ ሙአሰሰት ሐብሬ ልትሀየቦም በህለት ቱ፣ ወመሻክል ምን ጸንሕ ዲቡመ ክእነ ክእነ መሻክል ሀላ ወእሊ አስኑ እሊ ነቃስ ብኩም እንዴ ቤለው እግሎምመ ሐብሬ ልትሀየብ በህለት ቱ። ወአስክ እግል ልትመንዖ ህዬ ቀድሮ? ፍዕለን፣ ምነ ለሀለ እግሎም መሻክል እግል እሊ እግል ሊደው ምን ኢቀድሮ፣ ጠዋሊ እሊ እግል ልደባእ ገድር በህለት ቱ። ለተውዕያት እግለ አንፋር ወለ እግለ ሙጅተማዕ በስ በኑ ኢኮኒኒ፣ እግል ኩሉ ቱ፣ ኩሉ ለሸምል ቱ። ሸዐብ ሀለው፣ ሐረስቶት ሀለው፣ ከና እሎም ሙአሰሳት ለሀለ እግሎም አዳም ሀለው፣ ሻርኮ ዲቡ በህለት እተ እጅትማዓት፣ ወሐታ ዑማል ናይ ሕኩመት፣ መወዘፊን ናይ ሕኩመትመ ምስሉ ሻርኮ፣ ኩሉ ጀሃት ወለ ኩሉ ለሸምል ቱ ለእጅትማዓት። አዜ ኩሉ ለጅህድና ነብራ እግል ኢትክሳሕ ቱ። ከነብራ ሚ ቱ ለለከስሐ? ነብራ ብዙሕ አሽያእ ቱ ለለከስሐ፣ ምምክን ዲብ ሰለስ እግል ንክፈሉ እንገድር። ለአወላይ ነብረ ለከስሕ ፊዚካል ኮንታሚኔሽን ልትበሀል፣ ወለ ከማን ናይ አሽያእ ምን ብንአድም፣ ምሰል ጭገር ወለ ጽፍር ምን ሀይ ምን አድም፣ ወለ ከማን ምነ ድዋር፣ ከምሰል ጨበል ወሑጸ ወለ እበን ወሌታት እተ ነብረ እግል ልእተ ገድር፣ እሊ መደረት እተ ዲብ ወድ አዳም እግል ለጅሬ ገድር በህለት ቱ። እሊ ፊዚካል ኮንታሚኔሽን እንብሉ። ካልእ ኬሚካል ኮንታሚኔሽን ወለ ከማን ናይ ቀመም ኮንታሚኔሽን ለልትበሀል ሀለ። እሊ ሄኒ አሽያእ ሀለ እተ ሙአሰሳት መሰለን እግል ተንዚፍ ለልትነፈዖ እቡ፣ ለአግርበት ለለሐጽቦ እቡ፣ መሰለን በረኪና እግል ኒበል እንገድር፣ ኦሞ ወለ ሊሊ ወለ ኢሽ ለልትሐጸብ እቡ ኬሚካል ቱ። ምነ አግርበት እበ ለልትሐዜ ጠሪቀት ምን ኢነድፍ፣ እተ ነብረ ብቆት እግል ለአጅሬ ገድር በህለት ቱ። እምበል እሊመ፣ ከምሰለ እንዘክሩ ለጸንሐና ናይ ደዋ ባልዒን ወደዋ ናይ ሐይዋናት፣ እሊመ ደረር እግል ለአጅረ ቀድር፣ ኬሚካል ኮንታሚኔሽን ቱ፣ ወለ ከማን ናይ ቀመም እሊ ቱ በህለት ቱ። ለሳልሳይ ናይ ሐያት ለቡ አሽያእ፣ ሐያት ለቡ አሽያእ እምብል ለሌና እሊ ከረ ባክቴርያ፣ ቫይረስ፣ ፋንጋስ ወእሊታት እሊመ እብ ለትፈናተ አግቡይ ዲብ ነብረ እግል ልእተ ገድር፣ እግለ ነብረ እግል ለከሰሐ ወለ ከማን መደረት እግል ለጅረ ዲባ ገድር በህለት ቱ። አዜ ለበዝሐ ዔማት ወለ ከማን ለልሙድ ዔማት ናይ እሊ ናይ ለሐያት ለቡ አሽያእ ምን ንዋይ እግል ልምጸእ ገድር። መሰለን ሐሊብ ዲብ ትትሐለብ ለብሂመት፣ መረድ ምን ለህለ ዲባ ምና ብሂመት እሊ እምብሉ ለህሌነ ባክቴርያ ወለ ፋንጋስ ወለ ክእነ እግል ልምጸእ እተ ነብራ ገድር በህለት ቱ፣ ምስል ሐሊብ እግል ልምጸእ ገድር በህለት ቱ። እምበልሁመ ምነ ወድ አዳም፣ ወድ አዳም መብርዱ መሰለን ሕሙም ዲብ እንቱ ሸቂ ምን ሀለ ወለ ከማን ሕሙም ዲብ እንቱ ነብረ ለዳሌ ምን ለሀለ ህቱ ምኑ አስክ ነብራ ለሐልፍ፣ እሊ ናይ ባዮሎጂካል ኮንታሚኔሽንመ እግል ልሕለፍ ገድር። ተማም። እብ ክሱስ ዲቦም ጀረ ለሀላ አምራድ ሸረሕ እግልነ ጸንሐከ። ከፎ ሀዬ እግል ልድሐን ምኑ ቀድር፣ እሊ አዳም እሊ ዶልከ ለልደጋገም መሻክል ሰብብ? አይወ፣ አዜ አሀም ሸይ እትሊ ለፈሀም ናይለ ሙጅተማዕ ቱ። ለሙጅተማዕ ነብረ ከፎ ትከሴሕ ምን ለአምር፣ መደጋግ ወዴ ወለ ከማን ነብረ እግል ትክሳሕ ወለ ክስሐ እግል ልግባእ ዲባ ጅህድ ወዴ በህለት ቱ። አዜ ለበዝሐ ሸይ ናይለ ሙጅተማዕ ፈሀም ቱ። እምበል እሊ ነዳፈት በርዱ ለትሐዜ። አዜ ምን አዳም ወምን ድዋር ወእሊታት ለነብረ እግል ትክሳሕ ገድር እምብል ዐና። ነዳፈት ናይለ አዳም፣ ዲብ ነብረ ለዳሌ ሀለ አዳም፣ ነዳፈት ናይ ገሮቡ፣ ናይ ልባሱ፣ ወልባሱ ዛቱ ጭገሩ እግል ሊደዩ ሀለ እግሉ፣ እግል ልልበስ ሀለ እግሉ። ሙአሰሰት ዶል ገብእ፣ እተ ሙአሰሰት ለሀላ አግርበት ኩሉ እብ ነዳፈት እግል ልትጸበጥ ሀለ እግሉ። እተ ሙአሰሰት ለሀለ ባልዒን ምን ለሀለ አነጺት እግል ለሀለ ገድር፣ ድዶ እግል ለሀለ ገድር፣ ወእሊ እተ ለነብረ ለትዳለ ዲቡ መሻክል እግል ለጅረ ሰበት ገድር፣ እሊመ ምራቀበት እግል ልግባእ እግሉ ሀላ። ድዋራት ናይላ ሙአሰሰት ለድዋራት ከፎ ሀላ። ማይ፣ ረሳሕ ማይ ለሐልፍ እቡ አካናት ዶል ገብእ፣ እሊመ ምኑ እት ስከ ነብረ ለገብእ ለሀለ ነብረ ወለ ልዳሌ ለሀለ ነብረ ክስሐ እግል ለጅረ ዲቡ ሰበት ገድር፣ እሊመ መራቀበት እግል ትግባእ ዲቡ ሀለ እግሉ። መምክን እግል ነአስተብል እቱ፣ ልብ እግል ንክረእ እቱ ለብነ፣ ክእነ መስል ፈርያት ረከብነ ምን ገብእ ከፎ ነአምሮ? ሚ ቱ ለዝያድ እንትባህ እንዴ ወዴነ እግል ንዛበ አው እግል ንትነፈዕ ለብነ? እተ ናይለ ስጋ ወእተ ናይለ ሐሊብ ወእግሉ መስል ምን ንዋይ ለረክቡ አሽያእ መደገግ ለትሐዝዩ፣ ምን እሙን ለገብአ መስደር፣ እሙር ለገብአ መስደር እግል ንዛቤ ወጅበነ። አዜ እግል መሰል፣ ስገ ለለዘቤ ነፈር እተ ሕርዶ፣ ቤት ሕርዶ ዲቡ ለሐርድ ወለ ዲብ አካን ወለ ኖሱ እንደ ሐርዳ ለዘበ ለሀላ እግል ንፈርግ ሀለነ። ኖሱ እንደ ሐርዳ ለዘበ ዶል ለሀለ፣ የምክን መረድ ለዐል ሀለ ዲባ ብሂመት እንደ ሐርዳ ለዘበ ሀለ እግል ልግባእ ሰበት ገድር፣ ምን እሊ እግል ንዛቤ አለብናኒ። አዜ እት ቤት ሕርዱ ለትሐረዳ ከትም ናይላ ክኢለ ዲቡ ለሀላ ከትም ወደ ዲባ እቡ እግል ልትፈረግ ገድር በህለት ቱ። እበ ከትም ለበን ብሂመት ዲብ ቤት ሕርዶ ተሐረደት ወምኑ ማጸት ህሌት በህለት ቱ። ከትም ለኢአለባ ብሂመት ኖሱ እንደ ሐርደያ፣ ዲብ ቤቱ እንደ ሐርደያ ለዘብያ ሀላ በህለት ቱ። አዜ እሊ እግል ነስተብህል እግሉ ሀለና በህለት ቱ። ምን ጀሀት ክዳር? ምን ጀሀት ክዳር ብዙሕ እሊ የምክን ለሸዐብ እግል ለአምሩ የምክን ኢገድርኒ፣ ላኪን ለሰብ መቅደረት ናይለ ሐርስ ህቶም ራቁቡ። እተ ጃርዲን ዲብ እንቱ ራቅቦ፣ አይወ፣ እተ ዕዳገ እንደ መጽኦ በርዱ መራቀበት ወዱ። እብ ጼናሁ እግል ለአምሩ ገድሮ፣ እንደ ረአውመ እግል ለአምሩ ገድሮ በህለት ቱ። ህቶም ሰብ መቅደረት ሰበት ቱ፣ ለአሻይር ናዩ ሰበት ለአምሮ፣ እብ ቀሊል እግል ለአምሩ እግል ልፈርጉ ቀድሮ። አዜ ለሸዐብ ሚ እግል ሊዴ ሀለ እግሉ፣ እሙን ለገብአ፣ ወህቶም ለለአሙሩ ወዳኢመን ምን አካን ሰኔት ለለአመጽእ ነፈር ምን ለአምሮ ምኑ እግል ልንስኦ ወጅቦም በህለት ቱ። እትለ ሙአሰሳት ነብረ ለፈርያ ሙአሰሳት ለለዐሽገ በህለት ቱ፣ እንደ ዐሸገ ለለዘብያ ሐሊብ እግል ልግባእ ገድር፣ ፈርማጆ ወለ ብዕድ እግል ልግባእ ገድር። ለየለ ሙአሰሳት ስሜት አዜ ምን አካናት ብዕድ እንደ መጽአ በርዱ ይምክን እግል ልዘቤ ዲብ ዕዳገ እግል ልትከረ ሰበት ገድር። ናይለ ሙአሰሰት ስሜት ለሀለ ዲቡ ክቱብ፣ ምዶል ሸገው፣ ምዶል ለዕለቱ ናዩ፣ ምዶል ወድቅ፣ እሊ እንደ ረአው፣ እሊ እንደ ፈረገው እግል ልዛቦማ ገድሮ በህለት። እብሊ መስል ክስሐ ናይ ነብረ፣ አክል አይ አዳም ልደማዕ ወመን ቶም ዝያደ ለልደምዖ? እት ዓለም እንርኤ እንደ ህሌና፣ ተቅሪር ናይ ሙነዘመት ዓፍየት ናይ ዓለም ከምሰል ለሐበረቱ፣ እሰነት ሐድ 420 አልፍ ለገብእ ነፈር እብሊ ነብራ ለመጽእ ሕማማት መይቶ። ምን እለም ሐድ 125 አልፍ ለገብኦ አው ሄኒ 30 ምእተይት ናይ እሎም ምን 5 ሰነት ወተሐት ለሀለው አጀኒት ቶም በህለት ቱ። ዲብ አፍሪቅያ እንርኤ እንደ ህሌና ሐድ 137 አልፍ ለገብእ አንፋር እብሊ እብ ነብራህ ለመጽእ ሕማማት ሰነውየን መይቶ ዐለው በህለት ቱ። ወለሕማማት ብዙሕ ሱ ምን አሻይሩ እግል ንርኤ ዶል ነሐዜ፣ ለቀሊል ለገብአ አሻይር ከም ጠርሽ፣ ወጃዕ ረእስ፣ ወጃዕ ከብድ ወፍጋር ወሊታት እግል ለአጅረ ገድር። እምበል እሊመ ተሰሙም ነብራት ወአይወ። ወለዐበይ አሻይር ዲብ አስክ ሸለል ለበጽሕ፣ ካንሰር ለመጽእ፣ ወዲብ ክንክልኦት ልግባእ፣ ዲብ ጸላም ክብድ ልግባእ ወሊታት መሻክል ለጀሬ ሕማማት እግል ለአጅሬ ገድር በህለት ቱ። ወእብሊ ሕማማት እሊ ለበዝሐ ለልደማዕ አንፋር፣ ኩል አዳም እግል ልሕመም ገድር፣ ላኪን ምን እሎማ ሸውያ ለበዝሐው ለልደምዖ አጀኒት ነኣይሽ እግል ንዝከር እንገድር። ነኣይሽ አጀኒት፣ ዐመሲ ለገብአው፣ እለ ከማን ደገልል፣ ወትሑት ወድሁር ደረጀት ናይ መቃወመት ናይ አምራድ ለሀለ እግሎም አንፋር፣ እብሊ እብ ነብረ ለመጽእ ሕማማት እግል ልደምዖ ገድሮ። ሰበት እሊ፣ እሎም አንፋር እሎም ለዐባ መትደጋግ ወለዐባ መራቀበት ለትሐዝዮም። ዲብለ ውዛረት ሐርስ ወዴ ለዐለት እጅትማዓት፣ ደሐን ነብራ ምነ ገራተ አው ምነ አካነ አስከ ዲበ መአደ አው ዲበ ጣውለት ትከሬ እግል ለመራቀበት አስኩ ለትበጽሕ እግል ትግባእ በ ሰበት ትብል፣ እለ ምን በህለት ተ እግል ትፈስረ እግልነ። ለም ቤለቱ ለአዳም መራቀበት፣ አወል ሺ ለአምር ናዩ ለፈሀም ናዩ እንደ ዐባ፣ እግል ልደገግ ሀለ እግሉ፣ ወነዳፈት እግል ሊዴ ሀለ እግሉ። ውዛረት ሐርስ ወድዩ ለህለ ጅህድ፣ ህቱመ እበ ሀለዩ እግል ዋስል ወምኑ ለዐል እግል ልዘይድመ ሀለ እግሉ። አዜ እተ ውዛረት ሐርስ ለትወድዩ አሽቃል እተ ናይላ ብቁል ንትሃጌ ዐነ። ቀደም እላ ዲብ ኩመደረ ለጀራ ተሰሙም ዐለ። መራቀበት እንደ ገብአት እግሉ ውዛረት ሐርስ፣ ክል አካናት ለሰብ መቅደረት ናይለ ሐርስ እንደ ወዘዐው ሸጉ ዲቡ ለህለው። ሐድ ዲብ 2018 ትመስለኒ፣ 2018፣ 2020 ለዐለ ሰነት፣ ሐድ 1000 ኩንታል ለገብእ ናይ ኩመደረ ተሰሙም እንደ ጸንሐ ዲቡ፣ ምን ዕዳጋ እንደ ሰሐበ፣ ወእተ ዕዳጋ እንደ በጽሕ፣ እንደ ትከረዐ፣ እብ ለሔሰት ገበይ እሊ ገብአ ነወከ በህለት ቱ። አዜ እሊ በርዱ እተ ሙጅተማዕ ብዙሕ ደረር ወአጅር ዐለ በህለት ቱ። ከእለ እዘ ከፎ እንከርዖ ወዛረት ሐርስ፣ የምክን በይነ ኢትወድየ ትገብእ፣ ምስል መን እንደ ተዓወነት ቱ ለትሸቂ፣ ከፎ እግል ለደማነት ለነብረ ከፎ ተአክደ? እተ ናይለ ስጋ ወእተ ናይለ ሐሊብ ወእግሉ መስል ምን ንዋይ ለረክቡ አሽያእ መትደገግ ለትሐዝዩ፣ ምን እሙን ለገብአ መስደር፣ እሙር ለገብአ መስደር እግል ንዛቤ ወጅበነ። አዜ እግል መሰል፣ ስገ ለለዘቤ ነፈር፣ እተ ሕርዶ፣ ቤት ሕርዶ ዲቡ ለሐርድ ወለ ዲብ አካን ወለ ኖሱ እንደ ሐርዳ ለዘበ ለሀላ እግል ንፈርግ ሀለነ። ኖሱ እንደ ሐርደ ለዘቤ ዶል ለሀለ፣ የምክን መረድ ለዐል ሀለ ዲባ ብሂመት እንደ ሐርደ ለዘቤ ሀለ እግል ልግበእ ሰበት ገድር፣ ምን እሊ እግል ንዛቤ አለብናኒ። እዘ እት ቤት ሐርዱ ለትሐረደ ከትም ናይላ ክኢለ ዲቡ ለሀለ ከትም ወደ ዲባ እቡ እግል ልትፈረግ ገድር በህለት ቱ። እበ ከትም ለበን ብሂመት ዲብ ቤት ሐርዶ ተሐረደት ወምኑ ማጸት ህሌት በህለት ቱ። ከትም ለኢአለባ ብሂመት፣ ኖሱ እንደ ሐርደያ፣ ዲብ ቤቱ እንደ ሐርደያ ለዘብያ ሀላ በህለት ቱ። አዜ እሊ እግል ነስተብህል እግሉ ሀለና በህለት ቱ። ምን ጀሀት ክዳር? ምን ጀሀት ክዳር፣ ብዙሕ፣ እሊ የምክን ለሸዐብ እግል ለአምሩ የምክን ኢገድርኒ። ላኪን ለሰብ መቅደረት ናይለ ሐርስ ህቶም ራቁቡ። እተ ጃርዲን ዲብ እንቱ ራቅቦ፣ አይወ፣ እተ ዕዳገ እንደ መጽኦ በርዱ መራቀበት ወዱ። እብ ጼናሁ እግል ለአምሩ ገድሮ፣ እንደ ረአውመ እግል ለአምሩ ገድሮ በህለት ቱ። ህቶም ሰብ መቅደረት ሰበት ቱ፣ ለአሻይር ናዩ ሰበት ለአምሮ፣ እብ ቀሊል እግል ለአምሩ እግል ልፈርጉ ቀድሮ። አዜ ለሸዐብ ምግል ሊደ ሀለ እግሉ፣ እሙን ለገብአ፣ ወህቶም እላ ለአምሩ፣ ወዳኢመን ምን አካን ሰኔት ለለአመጽእ ነፈር ምን ለአምሮ ምኑ እግል ልንስኦ ወጅቦም በህለት ቱ። እትለ ሙአሰሳት ነብረ ለፈርያ ሙአሰሳት ለለዐሽገ በህለት ቱ፣ እንደ ዐሸገ ለዘብያ ሐሊብ እግል ልግባእ ገድር፣ ፈርማጆ ወለ ብዕድ እግል ልግባእ ገድር። ለየለ ሙአሰሳት ስሜት፣ አዜ ምን አካናት ብዕድ እንደ መጽአ በርዱ የምክን እግል ልዘቤ ዲብ ዕዳገ እግል ልትከረ ሰበት ገድር። ናይለ ሙአሰሰት ስሜት ለሀለ ዲቡ ክቱብ፣ ምዶል ሸገው፣ ምዶል ለዕለቱ ናዩ፣ ምዶል ወድቅ፣ እሊ እንደ ረአው፣ እሊ እንደ ፈረገው እግል ልዛበውመ ገድሮ በህለት። ተማም። ኩሉ ምስል ሐቆ ሸቃቱ ለሙነት ደሐና ሐቆ ተአከደት፣ ለመንበሮናመ እግል ትስነት ክምሰል ቀድር ሸክ አለቡ፣ ላኪን ኩሉ ህዬ ምስል እግል ልሽቀ ብእቱ። ከዲብ እላ ዲብ ደንጎባ፣ እብ ክሱስ እላ ለእከት ምን ብከ? አይዋ፣ ደሐነት ነብራ ምና ገርሀት እስከ ስፍረት፣ አይዋ፣ እስከ ስፍረት ልትበህል። እብ እንግሊዝማ from farm to fork ልብሎ። ያኒ ምን መዝረዐት ወለ ምነ ገርሀት አስከ ጣውለት እንተ ለትበለዐተ፣ ማንከት እንተ ለትጸበጣ፣ ደሐነት፣ ደሐን ናይ ነብረ ወለ ደሐን ናይ ሙነት መራቀበት እግል ትግበእ ሀላ እግላ በህለት ቱ። አዜ እሊ በህለት ቱ፣ እተ ገርሀት ዲብ ህሌት ለሐረስታይ እበ ሰሊመ ጠሪቀት ወለ እበ ራትዐት ገበይ እግል ለአፍርህ ሀለ እግሉ። ምነ ሐረስታይ ለአፍረዩመ አስከ ዐዳገ ለበጽሕ፣ ናይ ምጓዓዝ ልግባእ ናይ ካልእ እበ ጠሪቀት ሰሊመት እግል ልግባእ ሀለ እግሉ። እብ ሐጪር አዜ እሊ ሚ ቱ፣ ደሐን ናይ ሙነት ኦሮ ነፈር ወለ ሐቴ ጀሀት ለሸጊ ኢኮኒኒ። ኩሉ ምስል እግል ልሽገዩ ለሀለ እግሉ አሽያእ ቱ። ሐረስታይ በኑ ኬን እበ ጠሪቀት ሰሊመት እንደ አፍረዩ ዶል ለዘብዩ አትለ ለነብረ ለዳሌ ሙአሰሰት ትግባእ ወለ ነፈር ልግባእ እበ ጠሪቀት ሰሊመት ሐቆ፣ እበ ራትዐት ገበይ ሐቆ ይአዳለዩ ሚ ገብእ ሀለ። ኬን እበ ራትዐት ገበይ ለፈራ እበ ራትዐት ገበይ አስከ መትነፈዐቱ በጽሕ ይሀላኒ በህለት ቱ። ሰበት እሊ ምነ ገርሀት እበ ራትዐት ገበይ እንዴ አፍሬነ፣ አስከ ለልትነፈዕ እቡ ነፈር ልትበጽሕ መራቀበት እግል ትግባእ እግሉ ሀለ እግሉ። ወእሊ ነፈር ኦሮ ኢራቅቡኒ፣ ወለ ከመን ጀሀት ሐቴ ወለ ከም ወዛረት ሐቴ ለትራቅቡ ኢኮኒን፣ ኩሉ አዳም፣ ናይ ኩሉ መስኡልየት ቱ በህለት ቱ፣ ናይ ሕበር መስኡልየት ሰበት ቱ፣ ኩሉ አዳም እንዴ ፈሀማ፣ ለድሕነት ናይ ነብረ ወለ ድሕነት ናይ ሙነት እንዴ ፈሀማ፣ እግል አከዶቱ ወለ እግል ደመኖቱ ብዙሕ እግል ልሽኬ ሀለ እግሉ። ተማም። ኩሉ ምስል ሐቆ ሸቃቱ ለሙነት ደሐና ሐቆ ተአከደት፣ ለመንበሮናመ እግል ትስነት ክምሰል ቀድር ሸክ አለቡ፣ ላኪን ኩሉ ህዬ ምስል እግል ልሽቀ ብእቱ። ከዲብ እላ ዲብ ደንጎባ፣ እብ ክሱስ እላ ለእከት ምን ብከ? አዜ ምን ብልዓና ለደሐን ናይ ሙነት ወለ ደሐን ናይ ነብራ ምነ ገርሀት አስከ ስፍረት እግል ትግባእ ሀለ እግላ። እሊ ሄኒ፣ ሐቴ ጀሀት ለሸጊ ኢኮኒኒ። ኩሉ ውዛራት ትግባእ ወለ ኩሉ ሙጅተማዕ ለፈሀም ናዩ ዲብ ደሐን ሙነት እሊ እንዴ ገብአ፣ ኩሉ ምስል እግል ልሽገዩ ወጅብ በህለት ቱ። አው ለኢዘከርናሁ ምህም ለትብለ። እግል መዳልያም እሊ በርናምጅ እሊ ብዞሕ መሻክል አዜመ ሱዱፍነ ዐለ መስለኒ። እሊ ኩሉ እንዴ ሐለፍና እግለ ሙጅተማዕና ወለ እግለ ሸዐብና ለለአትሐዜ ሐብሬ እትሊ በርናምጅ ናይ እሊ ናይ ዮም እንዴ ገብእ እብ ትሉሉይ ለገብእ ለሀለ ጀህድ እግል ሐምድ እፈቴ። ተማም። ዲብ እሊ ምነ ገርሀት አስክ ለሰፍረት ደሐን እግል ነአክድ ገብእ ለህለ ጅህድ፣ መሰለን፣ ሽፍር እብ ሽፍር ጠቢዒ እግል ልትቀየር፣ ናይ ሀረሞ አድውየት እብ ገበይ ጠቢዐት እግል ልትቀየር ገብእ ለህለ ጅህድ ለስልስለት ከፎ ትመስል? አዜ ቀደም እለ ለዐለ ሐረስቶት እሊ ለደዋ ባልዒን እቡ ሸጉ ዐለው። እግሉ እንዴ ወደው ለባልዒን እቡ ካፍሖ ዐለው በህለት ቱ። አዜ እሊ ዐደም ፈሀም ቱ። እሊ ከምሰልሁ ወዱ እንዴ ሀለው እተ ነብራ ብዙሕ ክስሐ ለጀሩ ዐለው። ውዛረት ሐርስ አዜ እሊ ናይለ ደዋ ባልዒን እግል ንትነፈዕ እቡ ወለ ሐረስቶት እግል ንትነፈዕ እቡ አለቡን እንዴ ቤለው ብዙሕ ጅህድ ወዱ ዐለው። በደል እበ ደዋ ባልዒን ለትነፈዐው እብ ጠሩቅ ብዒደት፣ ካልእ አግቡይ እንዴ ወደው ለባልዒን እግል ልካፍሖ ጅህድ ወዴ ህሌት። ወዲቡ ፈሀም ናይለ ሐረስቶት እግል ልትወቀልመ እጅትማዓት እንዴ ወዴት እግሎም ሐብሬ ተሀይብ ህሌት በህለት ቱ። አዜ በደል እሊ ናይለ ኬሚካል ለገብአ ደዋ ባልዒን ንትነፋዕ ምን ነባታት አው ምን ትርበት እንዴ ወዴነ ደዋ ባልዒን ልሸገ ሀለ። ወዲብ ጀርቤመ እንዴ ገብአት እግሉ ሰኔት ፍገሪት ራክብ ሀለ። ወእብ ሐረስቶትመ ጀረበው እግል ዲብ ዐመልመ እግል ልሽገው እቡ እንቡታም ሀለው። እምበል እሊመ እተ ናይላ ድድ ሀረሞ ለገብእ ህቱመ በርዱ ከምሰልሁ በደል ኬሚካል እንዴ ትነፈዕከ ለሀረሞ በደል ተበዴ አዝረአት እንዴ ቀየርከ ሰነት ሐቴ ኦሮ ዘርእ፣ መሰለን ማሼለ ዘርእ፣ ለሐቆ መጽእ ለህለ ሰነት ስምስም ዘርእ ወእሊታት እቡ እንዴ ወዴከ እግል ልካፍሕመ፣ ለሀረሞ እግል ልካፍሕ ትገድር በህለት ቱ። አይወ። እምበል ህሉመ እግላ ቱርበት ፈርቲላይዘር ልትበህል ሽፍር፣ አይወ፣ በደል ለኬሚካል ፈርቲላይዘር ትትነፋዕ፣ እሊ እብ ሽፍር ናይ አጣል፣ እብ አቀጥፍ ናይ እሊ ለገብእ፣ ምን ናይ በሐር ለፈግር ናይ ሲዊድ ለልትበህል፣ ህቱመ እንዴ ትነፋዕነ ለቱርበትና እግል እንረሽድ እንገድር እቡ ገበይመ ብዙሕ ልሸገለ። ሽክረን መሕሙድ አሕመድ ዑመር ምን ምዴርየት ተሰነይ ውዛረት ሐርስ። ነሐምደከ እብለ መናሰበት እለ ኩሉ ለወዴካሁ ጅህድ እንዴ ነሐምድ ኢነሐልፍ። ናይ ዮም በርናምጅ ገለብ ደሐን ዲብላ እግል ነአትምም ቱ። ግረ እላመ ምስል ህሌና እግል ሸዐብ ተውዕያት እግል ተሀብ፣ እንተ ምን ገብእ ወመልህያምከ እንሰኤኩም። ሓይሳም ወሓይሳት መተቅብለት በርናምጅ ገለብ ደሐን ናይ ዮም በርናምጅና ዲብላ ተመ። ሳምን ሓሪት እብ ብዕድ ጽባጥ አስክ ንትራከብ፣ ደሐን ሀደግናትኩም።